ܒܣܝܡܐ ܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܡܢܕܪܫ ܒܬ ܬܦܩܢ ܒܝܘܟܘܢ. ܚܕܝܐ ܣܠܡܬ ܒܚܝܠܐ ܕܐܠܗܐ ܓܘ ܕܐܘܐ ܬܠܓܐ ܒܣܝܡܐ. ܚܕ ܓܗܐ ܬܠܓܐ ܒܣܝܡܐ ܝܠܗ، ܐܘܦܢ ܕܝܠܗ ܡܣܩܕܢܐ ܚܕ ܓܗܐ، ܒܣ ܒܣܝܡܐ. ܐܕܝܘܡ ܐܝܬܠܝ ܚܕ ܗܩܝܬ ܡܢ ܓܠܝܠܐ ܘܕܡܢܐ، ܦܬܐ ܕ105. ܒܐܡܪܐ: ܐܡܝܪܗ ܩܪܓܐ، ܐܝܬ ܗܘܐ ܠܝ ܚܕ ܫܒܒܐ ܙܪܚܐ ܒܥܩܪܐ ܕܚܕ ܐܝܠܢܐ ܕܩܘܪܒܐ ܗܘܐ ܠܩܢܝ. ܘܪܒܐ ܓܗ̈ܐ ܟܐ ܡܣܚܒܪ ܗܘܐ ܠܝ، ܒܬܪ ܗܕܐ ܛܠܩ ܠܗ. ܘܠܐ ܝܕܥ ܠܝ ܕܐܟܝ ܗܘܐ ܠܗ. ܘܥܘܪܩܠ ܠܗ ܪܒܐ، ܗܠ ܐܬܐ ܠܗ ܚܕ ܩܩܒܢܐ ܠܕܘܟܐ ܘܫܪܐ ܠܗ ܓܘ ܩܢܗ. ܠܐ ܒܥܐ ܠܝ ܕܡܟܠܢ ܗܘܐ ܠܗ، ܘܥܡܪܗ، ܝܥܢܝ ܚܝܐ ܠܗ ܬܡܐ ܚܕ ܙܒܢܐ. ܘܕܥܪܗ ܗܘ ܙܪܚܐ ܡܢ ܒܬܪ ܪܒܐ ܥܕܢܐ ܘܐܬܐ ܠܗ ܠܒܝܬܗ، ܘܚܙܐ ܠܗ ܠܩܩܒܢܐ ܕܗܘܝܐ ܝܠܗ ܡܪܐ ܥܠܗ، ܝܥܢܝ ܥܠ ܒܝܬ. ܐܡܝܪܗ ܩܬܗ: ܐܗܐ ܕܘܟܐ ܕܝܝ ܝܠܗ، ܡܫܢܝ ܡܢܗ. ܐܡܝܪܗ ܩܩܒܢܐ: ܡܣܟܢ ܕܝܝ ܝܠܗ، ܝܥܢܝ ܒܝܬܝ ܝܠܗ، ܘܬܚܘܬ ܐܝܕܝ ܝܠܗ. ܐܢܬ ܒܚܝܠܐ ܒܥܝܬ ܫܩܠܬ ܠܗ ܡܢܝ. ܐܢ ܐܝܬܠܘܟ ܚܕܐ ܗܩܘܬܐ، ܗܘܝ ܗܙܪ ܠܡܙܒܘܛܐ. ܐܡܝܪܗ ܙܪܚܐ: ܐܝܬ ܩܘܪܒܐ ܐܠܢ ܚܕ ܕܝܢܐ، ܬܐ ܐܙܠܚ ܟܣܠܗ. ܐܡܝܪܗ ܩܩܒܢܐ: ܡܢܝ ܝܠܗ ܐܗܐ ܕܝܢܐ؟ ܐܡܝܪܗ ܙܪܚܐ: ܠܡܪܙܐ ܕܝܡܐ ܐܝܬ ܚܕ ܩܛܐ ܙܕܥܢܐ ܡܢ ܐܠܗܐ، ܕܟܐ ܨܝܡ ܝܘܡܐ ܘܟܐ ܡܨܠܐ، ܘܒܠܝܠܐ ܟܠܗ ܝܗܘܐ ܨܠܘܝܐ ܨܠܘܬܐ، ܘܠܐ ܡܚܐ ܙܝܢܐ ܠܗܝܟ ܚܝܘܢ، ܘܠܐ ܡܬܦܚ ܕܡܐ، ܘܬܘܪܣܝܐ ܓܠܐ ܝܠܗ. ܡܢ ܗܘ ܡܢܕܝ ܕܓܪܦܐ ܠܗ ܝܡܐ. ܐܢ ܒܣܡܘܟ ܝܠܗ ܐܙܠܚ، ܥܒܕܚ ܠܗ ܐܪܙܢ ܩܬܗ، ܘܗܘܚ ܪܙܝ ܒܝܗ. ܐܡܝܪܗ ܩܩܒܢܐ: ܨܦܝܝ، ܪܙܝ ܝܘܢ ܒܝܗ ܐܢ ܝܠܗ ܐܝܟ ܕܝܘܬ ܒܐܡܪܐ. ܘܚܫ ܠܗܘܢ ܟܣܠܗ ܘܐܢܐ ܙܐ ܒܬܪܗ ܩܕ ܚܙܢ ܗܘܐ ܕܝܘܢ ܕܗܘ ܨܝܡܐ. ܘܟܕ ܚܙܐ ܠܗ ܩܛܐ ܠܩܩܒܢܐ ܘܠܙܪܚܐ ܒܐܬܝܐ ܟܣܠܗ، ܩܡ ܠܗ ܨܠܘܝܐ. ܩܡ ܠܗ ܨܠܘܝܐ، ܩܕ ܡܚܙܐ ܠܗ ܓܢܗ ܘܡܟܝܟܘܬܗ. ܘܓܘܒ ܠܗܘܢ، ܩܡ ܚܙܐ ܠܗ ܗܕܟܐ. ܘܡܘܩܪܒܐ ܠܗܘܢ ܟܣܠܗ ܟܕ ܒܢܚܦܐ ܡܢܗ، ܘܕܥܪܗܘܢ ܫܠܡܐ ܥܠܗ، ܛܠܒ ܠܗܘܢ ܕܥܒܕ ܗܘܐ ܠܗ ܕܝܘܢܗ. ܘܦܘܩܕܐ ܠܗ ܕܥܒܕܝ ܠܗ ܐܪܙܐ. ܘܥܒܝܕܐ ܠܗܘܢ، ܘܐܡܝܪܗ ܩܬܗ: ܐܣܝܪܐ ܝܘܢ ܘܥܝܢܝ ܠܐ ܝܢܐ ܒܚܙܝܐ ܘܢܬܝܬܝ ܡܝܘܩܪܢܐ ܝܢܐ، ܬܝܡܘܢ ܩܘܪܒܐ، ܡܫܡܥܡܘܢ ܠܝ ܩܠܘܟܘܢ. ܘܡܩܘܪܒܢ ܠܗܘܢ ܟܣܠܗ، ܘܡܬܘܢܝ ܠܗܘܢ ܟܠ ܚܕ ܡܢܝܗܝ ܗܡܙܡܢ ܓܢܗ. ܐܡܝܪܗ: ܦܘܪܡܝ ܠܝ ܚܒܪܘܟܘܢ ܘܝܕܥ ܠܝ ܡܛܠܒܘܟܘܢ. ܐܠܐ ܕܝܢܝ ܝܠܗ ܕܡܫܪܢ ܠܝܗܒܘܟܘܢ نصيحة ܡܢ ܩܕܡ ܩܛܥܢ ܕܝܘܢܘܟܘܢ. ܝܥܢܝ ܕܡܕܟܪܢܘܟܘܢ ܘܦܩܕܢܘܟܘܢ ܥܠ ܕܚܠܐ ܕܐܠܗܐ، ܝܥܢܝ ܥܠ ܙܕܘܥܬܐ ܕܐܠܗܐ. ܘܕܠܐ ܒܥܝܬܘܢ ܐܠܐ ܗܩܘܬܐ، ܣܒܒ ܡܚܒܢܐ ܕܗܩܘܬܐ ܟܐ ܡܢܬܐ ܕܪܩܘܒܠܗ، ܘܡܚܒܢܐ ܕܕܘܓܠܐ ܓܘܢܗܟܪ ܝܠܗ، ܐܦܢ ܕܗܘܐ ܐܝܟ ܠܒܗ. ܘܐܢܫܐ ܒܐܢܝ ܚܝ̈ܐ ܠܝܬ ܠܗ ܟܘ ܡܢܕܝ، ܠܐ ܕܘܠܬܐ ܘܠܐ ܦܘܠܚܢܐ، ܐܠܐ ܥܒܕܐ ܝܢ ܥܕܬ ܛܒ̈ܐ. ܘܟܐ ܥܒܕܝ ܠܗ ܐܢܫܐ ܡܢܬܝܢܐ ܘܡܘܚܒܐ ܘܚܩܝܪܐ. ܒܣ واجب ܝܠܗ ܠܦܪܘܫܐ ܕܪܚܛ ܒܬܪ ܚܕ ܡܢܕܝ ܡܩܘܝܢܐ ܘܡܪܐ ܚܝܪ ܒܥܠܡܐ ܕܥܬܝܕ، ܘܓܪܫ ܐܝܕܐ ܡܢ ܫܘܠ̈ܐ ܐܚܪ̈ܢܐ ܕܥܠܡܐ. ܣܒܒ ܕܩܕܪܐ ܕܡܠ ܟܣ ܚܕ ܚܟܝܡܐ ܐܝܟ ܩܕܪܐ ܕܙܒܠܐ ܝܠܗ. ܘܡܢ ܕܐܢܝ ܚܒܪ̈ܐ ܘܬܘܢܝ ܠܗ ܩܛܐ، ܐܢܝ ܬܘܢܝ̈ܐ ܗܠ ܕܩܡ ܡܫܢܢ ܠܗܘܢ، ܝܥܢܝ ܩܡ ܥܒܕ ܠܗܘܢ ܪܗܬ. ܘܗܝܓܗ ܟܡ ܩܘܪܒܢ ܠܗܘܢ ܟܣܠܗ ܘܫܒܝܪܗ ܒܪܝܫܝܗܝ ܘܦܘܪܦܛܐ ܠܗ ܘܚܝܠܗ. ܐܘܢ ܡܠܘܦܐ ܝܗܘܐ ܕܘܙܘܬܐ ܘܚܩܘܬܐ ܩܐ ܕܐܢܝ، ܐܝܢܐ ܒܓܢܗ ܒܘܫ ܦܠܝܛ ܠܗ ܕܘܓܠܢܐ، ܣܒܒ ܫܒܝܪܗ ܒܪܝܫܗ ܘܚܝܠܐ ܠܗ، ܘܐܘܢ ܡܚܙܘܝܐ ܝܗܘܐ ܓܢܗ ܨܝܡܢܐ ܘܨܠܝܢܐ ܘܨܦܝܝ. ܡܚܒܢ̈ܐ، ܡܘܚܒ̈ܝ ܣܘܓܘܠ̈ܐ، ܐܕܝܐ ܚܩܝܬ ܦܪܩ ܠܗ، ܐܝܢܐ ܗܡܫܐ ܐܝܬܠܢ ܚܕ ܫܥܪܐ ܝܢ ܚܕ ܡܢܕܝ، ܐܝܢܐ ܐܕܝܘܡ ܚܕ ܫܘܚܠܦܐ ܥܒܕ ܠܝ ܓܘ ܕܐܗܐ ܫܘܠܐ، ܡܩܪܒܢܘܟܘܢ ܚܕܟܡܐ ܒܘܩܪ̈ܐ. ܘܦܝܫܝ ܡܘܬܒ̈ܐ ܓܘ ܗܓܝܢܐ ܐܬܘܪܝܐ، ܩܪܝܬܘܢ ܠܗܘܢ ܬܡܐ، ܘܟܠ ܦܘܠܛܐ ܠܗ ܐܢܝ، ܓܘܘܒܐ ܠܗ ܐܢܝ ܒܘܩܪ̈ܐ ܨܦܝܝ ܘܕܘܙ، ܐܢܐ ܟܬܒ ܠܗ address ܕܝܗ ܝܢ ܡܚܘܝܢܝܬܐ، ܐܢܐ ܒܬ ܫܕܪܢ ܚܕ ܟܬܒܐ ܡܢ ܚܩܝܬ ܕܝܘܢ ܐܢܐ ܟܬܝܒܬܗ ܒܓܢܝ. ܫܘܐܠܐ ܩܕܡܝܐ ܒܐܡܪܐ: ܡܢܕܝ ܕܝܘܟ ܝܠܗ، ܐܝܢܐ ܐܢܫ̈ܐ ܟܐ ܡܦܠܚܝ ܠܗ. ܡܘܕܝ ܝܠܗ؟ ܗܘ ܡܢܕܝ ܕܝܘܟ ܝܠܗ، ܐܝܢܐ ܐܢܫ̈ܐ ܟܐ ܡܦܠܚܝ ܠܗ. ܕܬܪܝ، ܟܠܗ ܠܫܢ̈ܐ ܕܕܘܢܝܐ ܝܕܥܝ ܠܗ، ܐܝܢܐ ܠܠܐ ܝܠܗ. ܡܘܕܝ ܝܠܗ؟ ܟܠܗ ܠܫܢ̈ܐ ܕܕܘܢܝܐ ܟܐ ܝܕܥܝ ܠܗܘܢ، ܐܝܢܐ ܠܠܐ ܝܠܗ. ܕܬܠܬܐ، ܐܝܟܐ ܝܠܗ ܗܘ ܡܝܫܐ ܕܠܝܬ ܓܘܗ ܡܝ̈ܐ ܘܠܐ ܐܝܠܢ̈ܐ؟ ܐܝܟܐ ܝܠܗ ܗܘ ܡܝܫܐ ܕܠܝܬ ܓܘܗ ܠܐ ܡܝ̈ܐ ܘܠܐ ܐܝܠܢ̈ܐ؟ ܕܐܪܒܥܐ، ܡܘܕܝ ܝܠܗ ܗܘ ܕܟܐ ܡܠܒܫ ܐܝܢܐ ܠܐ ܠܒܫ؟ ܟܐ ܡܠܒܫ ܐܝܢܐ ܠܐ ܠܒܫ. ܕܚܡܫܐ، ܡܘܕܝ ܝܠܗ ܓܘ ܚܩܠܐ ܩܝܢܐ ܝܠܗ، ܘܓܘ ܕܘܟܢܐ ܟܘܡܐ ܝܠܗ، ܘܓܘ ܒܝܬܐ ܣܡܘܩܐ ܝܠܗ؟ ܡܘܕܝ ܝܠܗ ܗܘ ܡܢܕܝ ܕܓܘ ܚܩܠܐ ܩܝܢܐ ܝܠܗ، ܓܘ ܕܘܟܢܐ ܟܘܡܐ ܝܠܗ، ܓܘ ܒܝܬܐ ܣܡܘܩܐ ܝܠܗ؟ ܕܐܫܬܐ، ܡܘܕܝ ܝܠܗ ܕܟܐ ܚܕܪܗ ܟܠܗ ܒܝܬܐ ܘܟܠܐ ܠܚܕ ܓܒܐ؟ ܡܘܕܝ ܝܠܗ ܚܕ ܡܢܕܝ ܕܟܐ ܚܕܪܗ ܟܠܗ ܒܝܬܐ ܘܟܠܐ ܠܚܕ ܓܒܐ؟ ܒܣܝܡ̈ܐ ܪܒܐ، ܘܐܝܬܠܝ ܗܝܒܝ ܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܡܢܕܪܫ ܚܕܝܐ ܘܣܠܡܬ ܗܡܫܐ ܗܘܝܬܘܢ، ܘܚܝܐ ܐܬܘܪ ܘܚܝܝ ܟܠܗ ܐܬܘܪ̈ܝܐ. ܦܘܫܘܢ ܒܫܠܡܐ.